자. 나 모니마. 아니, 서프라이즈 피아노 그게 저. 네, 계속 많이 있잖아요, 뭐. 자, 말이야. surprise ဒီနဲ့ပြင်နေတာခံတယ်ဒီတော်လေးနဲ့ဖွင့်ပြီးတော့ဝင်ခဲ့ပါမီလုံးလေးတွေမိလိုက်တဲ့ချိန်မှာဗာကြီးရဲ့မုံညာကထားပြီးလေဒုရဲ့ချက်တွေလုံးမြောက်မနေ့ပြန်ကြောင်းညမေတ္တာမယ်လေမနေ့ပြန်ကြောင်းညမေတ္တာမယ်လေเนี่ยด้วยเปลี่ยนชื่อหมู่นี่มาไปไหนดิง้าขึ้นแล้วไปบ่า